निर्भय थाओ तुम्हें मोर लांचकड़ मध्य अल्प समय मध्य काल रात्र रे रे दुदांत राक्षस बहिरावण तू जेते प्रकार माया कले गण मध्य को तते पथ छाड़ी बराहिबी हनुमान सावधान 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 खूब सावधान लंकापति खूब सावधान कुह लंकापति शीघ्र फेरिल केमंते अद्भुत घटना एक घटिला जे पथे फेरी कुह से आपद मंद कि बा भल एथर सरीब मही रावण गेल केउ साहस रे एहा कुह लंकराट आसीथिले ब्रह्मा घेनी राम रक्ष पाट से पाट कि थिले दत्य न पारिब हरि कहिले विधाता मते कथा से ही पड़ी तेरे जाओ जाओ लंकापति कार्य शेष करी आसो एथर चैब सबे ओइना हरस जंगुड मध्य जंगल करिथिलु निर्माण पुलिके जीवा पाई नाही दिले छंद हेले जानी ना हो मूर्ख मो नाम मही रावण बलियान उछाल बन्य पशु मर्कट राक्षस माया तू जानबू कि परी कथार अच्छी हेराकार सिंहासन तेरे जाए पिता शत्रु को नहीं परे पिता को मु गरीबी साक्षात मंत्र पढ़नु
ଲଗେଇ ରହିଛି ଏ ପାତାଳ ଗଣତ୍ୱ। ମୁଁ ତାର ଶିରଚ୍ଛେଦ କରିବି। ଦେଖେ ଦେଖେ କିଏ ଆସୁଛି ଏ ପାତାଳପୁର। କାହିଁକି ଏ ପୁରକୁ ଆସିଛୁ ଶୀଘ୍ର ପ୍ରକାଶ କର ତା ନହେଲେ ଶାଣିତ ଗରମରେ ତୋର ଗଣ୍ଡି ମୁଣ୍ଡ ଖଣ୍ଡ ଖଣ୍ଡ କରି ଫିଙ୍ଗି ଦେବେ ଅନନ୍ତ ଆକାଶ। ମକର ଧ୍ୱଜ ତୁ କଣ ମତେ ଚିହ୍ନି ପାରୁନୁ ମକର ଧ୍ୱଜ? ତୁମେ କିଏ? ମୁଁ ହେଉଛି ପାତାଳାଧିପତି ମହିଦୈତ୍ୟ। ଦୈତ୍ୟରାଜ ଯାଇଥିଲେ ରାଜତ୍ୱ ବେଶରେ ଆସିଅଛି କପାଳିକ ବେଶେ। ହିନ୍ଦୁଙ୍କର ବିଶ୍ୱାସ ହୁଏ ନା। ମକର ଧ୍ୱଜ ଦୈତ୍ୟରାଜ ଯାଇଥିଲେ ତାଙ୍କ ପିତା ଶତ୍ରୁକୁ ହରି ଆଣିବା ପାଇଁ। ମକର ଧ୍ୱଜ ମନ୍ତ୍ର ବଳରେ ମୁଁ ମୋର ପିତା ଶତ୍ରୁକୁ ହରି ଆଣିଛି। କାଲି ପ୍ରାନ୍ତ ବଳି ଦେବି ମା ପ୍ରଚଣ୍ଡାର ପାଖେ। ଦୈତ୍ୟରାଜ କେହି ନ ପାରିବେ ଜାଣି। ଦୟା ବହି ମତେ କ୍ଷମା ଦିଅ ଦୈତ୍ୟରାଜ। କ୍ଷମା ଦେଲି ମକର ଧ୍ୱଜ, ହେଲେ ମନେ ରଖ ମକର ଧ୍ୱଜ ମୋ କାର୍ଯ୍ୟରେ ହେଳା ଯେପରି ନ ହୁଏ ମକର ଧ୍ୱଜ। ନା ଦୈତ୍ୟରାଜ ତୋତେ ଖୁବ୍ ଜାଗ୍ରତ ସହ ସେମାନଙ୍କୁ ଜଗିବାକୁ ହେବ। ବନ୍ଦୀ 2 ଜଣ ଥାଅ ତୁମେ ବନ୍ଦୀ ଗୃହେ। କାଲି ପ୍ରାନ୍ତ ବଳି ଦେବି ମା ପ୍ରଚଣ୍ଡାର ପାଶେ। କେହି ନ ପାରିବେ ଜାଣି। କରଧ୍ୱଜ ସାବଧାନ ସେ ବନ୍ଦୀ 2 ଜଣକୁ ତୁମକୁ ଜାଗ୍ରତ ପ୍ରହରା ଦେବା ପାଇଁ ହେବ। ମୋ କଥା ମନେ ରୁହେ ଯେପରି ମକର ଧ୍ୱଜ। ମକର ଧ୍ୱଜ ଏବେ କୁହ ମକର ଧ୍ୱଜ ସାବଧାନ।